နိုင်မင်းစတိုရီကိုအပင်းနာစင်နေကြတဲ့ပရိသတ်များအားလုံးပဲမင်္ဂလာပါဗျာ။ဒီနေ့မှတင်ဆက်ပေးသားမှာတော့စာရေးသူမောင်ညွန်မိုင်းတန်လင်းရေးသားထားတဲ့လူထုဆန်းဖားတိတ်ပုံနဲ့အညိုချင်းငယ်မဲဆိုတဲ့ဇာတ်လမ်းကိုကျွန်တော်နေလင်းကတင်ဆက်ပေးမှာပါ။ဟုတ်ကဲ့ပါဗျာ။ဇာတ်လမ်းလေးမစားချိန်ခင်တော့ကျွန်တော်တို့ရဲ့နိုင်မင်းစတိုရီ channel ကနေအခုလိုမျိုးဖြစ်ရဆန်းချိန်ခင်မြတ်ဇာတ်လမ်းတွေအများကြီးကိုတင်ဆက်ပေးမှာဖြစ်လို့ကျွန်တော်တို့ရဲ့ channel လေးကို subscribe လုပ်သွားပေးပါအောင်ဗျာ။ဗီဒီယိုအသစ်တင်တိုင်းသိရှိရဖို့ဘေးနားက notification ခေါင်းလောင်းလေးကိုလည်းနှိပ်ထားပေးပါအောင်ဗျာ။မင်းမျိုးတာအမှန်မင်းတော်ကြောက်တလုံး။အမှန်ပါဆရာမေရ။ကျွဲကြီးချေရရွာသားကျုပ်တို့ရဲ့လူပွေးစင်ကိုယ်တိုင်ကျုပ်ကိုပြောပြတာဓမြခေါင်းဆောင်ငမဲလေးပြင်းထန်စွာတောက်တစ်ချက်ခေါက်လိုက်ပြီးတော့တောက်လက်စာပကံကိုစပွဲဘုတ်ကိုပေါက်ခွဲလိုက်ပါတယ်အရဲရောင်နဲ့ကိုပူကြီးကတော့ဓမြခေါင်းဆောင်လူမိုက်ချင်းငမဲဘလို့ဆက်ပြီးတောင်းချမ်းမကိုမခံမန်းရတာကြောင့်ကြောက်ရွံ့လိုပဲညင်ပြီးကြည့်နေလိုက်ပါတယ်ဒီလိုတဲ့လားဒီဖိုးကြီးကြောင့်လားဟမ်ငါတို့လုပ်ငန်းကိုနှောက်ရက်သူမှန်သမျှလူပြည်မှာလုံးဝနေခွင့်မပေးဘူးကွာဒင်းကြောင့်ငါတပည့်ကြောက်ဦးထင်ရောညံကြရောအခုထောင်ထဲဆင်ရတော့မယ်။ဟဲ့အောင်ကြောက်တလုံး။ဗျားဆရာ။အဲ့ဒီလူရုံးမှာအဖြတ်ကောင်ကြီးရဲ့နာမည်ကဘသူကွာ။ဟိုဦးတိုက်ပုံလို့ခေါ်တယ်ဆရာမေ။တချို့ကတော့ဦးစမတဲ့။တိုက်ပုံကိုစမ။တွေ့ကြသေးတာပေါ့ကွာ။ငမဲဘလို့ကောင်လဲ။ဘလောက်ရက်ဆက်တယ်လဲဆိုတာ။ကိုယ်တိုင်သိချင်တာဆိုရင်တော့အဝဲစည်းကိုတောင်းမေးကြည့်တော့ဘာတိုက်ပုံရ။ဓမြလူမိုင်းငမဲကြီးကတော့အခုလိုခံပြင်းမဲ့ဆိုလဲခံပြင်းစရာကောင်းပါရဲ့။ပြီးခဲ့တဲ့အဖေနေကကြွဲကြီးချီရရွာကနေဦးကျော်စိန်တို့စီကိုကြိုတင်စာချပြီးတော့ဓမြတိုက်ခဲ့တာပါ။ဦးကျော်စိန်ကလဲလုံငန်းအောင်မြင်ပြီးအကြီးအကျယ်ရလိုက်တာကိုတော့ဒလန်နေကနေတဆင့်စုံစမ်းသိရှိခဲ့တာပါ။နောက်ပြီးတော့တပေါင်းလာပြင်းနေမှာသားမီးတွေကိုရဟန်းကန်ရှင်ပြူနာတာလုပ်ဖို့အတွက်ပေးခရာတွေတောင်ဝယ်ထားပြီးပြီလို့ပြောပါရဲ့။တရွာလုံးကိုမိကိုဒိတ်ဝတ်သားလုံးကြီးကျွေးမယ်ဆိုတဲ့တရင်ကလည်းရွာနီးချုပ်ဆက်မှာနာမည်ကျော်နေပါရဲ့။ခြေစဲချတရားနာမှာကိုသူမဆောက်နိုင်ပါဘူး။အဲဒါကြောင့်ကြိုတင်စာချပြီးတော့အဖိတ်နေညာကပဲဦးကျော်စိန်ရဲ့အိမ်ကိုဝင်စီးကြပါရဲ့။ငမဲကတော့ဒီနယ်ဝင်းကျင်မှာကြိုတင်စားရှာရင်ဘသူမှမရှောင်တင်းရဲပါဘူး။မြို့နယ်ရဲစခန်းကိုလည်းအကြောင်းမကြားရဲပါဘူး။အဲဒီလိုလုံလို့ဓမြတိုက်တဲ့ကိစ္စကပြတ်သွားခဲ့ပေမဲ့အဲဒီအင်ရှင်နေအဖူကတော့မကြခင်မှာပဲကောင်းပြက်ရင်ပွင့်ဥထွက်ပြီးတော့ကွင်းနယ်ချောင်းနယ်ရွာပြင်မှာတေမင်းနဲ့ဆန္ဒလာပွဲတော်တည်ဖို့အကောင်းဆုံးအမိန်ဆိုဟင်းလျာဖြစ်သွားမှာပါ။ဒီနေ့ညကလည်းအားလုံးကိုအပိုင်တွေ့ထားပြီးသားပါ။လက်နဲ့ကောင်းနေနဲ့ဝင်ပြီးစေးကြပါရဲ့။အချိန်ကတော့တကောင်းကျော်အချိန်ပါ။ချန်စီယိုတကားကိုအဖွင့်ရုံမှာပဲရှိသေးတယ်။ဗျုံဝင်းနဲ့ဆိုနှစ်တို့အကောင်မဲမဲထွားထွားအုတ်ကြီးကဘုံနိုင်ကျေပြေးဝင်လာပြီးသူတို့တွေရဲ့လူစုဓမြ၅ဦးကိုဒေါသတကြီးနဲ့ဝင်ပြီးခွေးပါတယ်။သူတို့ဂျုံတွေ့နေရတာကကာကွယ်ရေးလည်းမဟုတ်၊လျှို့ဝှက်ရောက်ရှိနေကြတဲ့မြို့ကရဲတွေလည်းမဟုတ်၊သူတို့ကိုယ်လိုအကြံတူလူစုတွေလည်းမဟုတ်ပါဘူး။နှစ်တို့ကြီးတွေကြေလွန်စွာအုတ်ဟစ်ပြီးတော့ကစုံဆိုင်ဝင်လာတဲ့တရံချမ်းဝင်ခွေးနေကြတဲ့နှစ်တို့ကြီးတွေပါ။ရှောင်းချိန်တော်မရလိုက်ပဲကြော်ဦးထိန်တဲ့ငញ្ញံကျေတို့ကတော့နှစ်တို့ကြိုပြမှာကာကနေပါသွားပြီးနွားနှင်းခံလိုက်ရပါတယ်လက်ဆွဲတော့ဂျပန်သုံးစစ်တနက်နဲ့နှလုံးမျိုးတနက်တွေနဲ့အရေးပေါ်ပြစ်လိုက်ပြီးမယ်ငမဲတို့ရဲ့အုပ်စုကတော့တွေ့ယူတွေ့တယ်နဲ့မို့လက်မတည့်တာလားမသိပါဘူးဒါမှမဟုတ်နှစ်တို့အုပ်ကြီးကပဲဘလူးတရဲတစီစီးနေတာလားမသိပါဘူးထိလန့်တကြားအော်တန်တွေကတော့ကဘာပြက်တယ်လို့ဖြစ်ကုန်ပါတယ်ဒီချိန်မှာပဲအိမ်ထဲကနေဓမြဆိုတဲ့အော်တန်ကြားပြီးတော့တကြီးအိမ်ကမောင်းထူတန်တွေကာဝေးရေးတချို့ရဲ့ပြန်လည်ပြစ်ခတ်တန်တွေနဲ့ခွေးဟောင်းတန်တွေကစူညံသွားပါတယ်လင်းလေဒူလေမှုတ်ပြောင်းတွေကဥတ္တဟိုကနေပြေးဝင်လာပြီးတော့သူတို့သုံးယောက်လည်းအသက်ကိုလှုပ်ပြီးတော့မနေပြေးနေရပါရဲ့နောက်ဆုံးမှာတော့တပည့်နှစ်ယောက်ကမတေးမရှင်နဲ့အဖမ်းခံလိုက်ရပါရဲ့နောက်ပြီးတော့နှစ်တန်ကြာသုံးတက်ခဲ့တဲ့တန်တန်နှစ်လက်ကိုလည်းစွန့်လွတ်လှူဒန်းလိုက်ရပါရဲ့ဒီနွားအုပ်ကြီးကဘလို့အကြောင်းကြောင့်သူတို့ရဲ့အုပ်စုကိုအသေးချေဝင်ခွေတော်လဲဒီလိုအတွေ့အကြုံမှာဟန်နာရီခန်အရှိချမ်းဓမြရာဇဝင်မှာလုံးဝမရှိပါဘူးကြားလည်းမကြားဘူးပါဘူးဒီလိုဆရာမေကအဲ့ဒီကကြွဲကြီးချီရရွာကိုဟိုလူထုဆန်းတယောက်ရောက်လာခဲ့တယ်လို့ပြောတယ်ဗျ။အယူလူလူအကောင့်လူလူတပင်တယ်လူလူလူကြီးဗျ။အများကတော့သူ့ကိုဘိုးတော်လူလူဝိဆာလူလူဟိုနတ်ဆရာလူလူပယောကလူလူထင်နေကြတာ။ဟုတ်မဟုတ်တော့ဘာမှမသိဘူး။ဖြစ်နိုင်မဖြစ်နိုင်လဲမသိဘူးဗျ။ကျင်းနေပေါ့တစ်ချက်ကတော့နှစ်သူအုပ်ကိုကျိုးဖြီပြီးတော့ခြံနှင်းကိုလွတ်လိုက်တာတော့အမှန်ပဲတယ်ဗျ။အဲ့ဒါဘာသူကြံလဲကွ။အဲ့ဒါဟိုလူထုဆန်းအယူလူလူနတ်လူလူလူကြီးရဲ့သူ့ရဲ့အကြံဉာဏ်တွေဗျ။အယူလူလူလူကြီးကတော့မျက်နှာလေးတောင်သပင်ရှိဂုတ်ထောင်းနဲ့ရင်မတက်ပုံအင်ဂျီဟာပြဲအောက်မှာတော့အင်စမာကွက်တွေကအထင်သာမြင်နေရပါတယ်။အညာဖြင်းညိုလွယ်ကြီးကိုလွှဲထားပြီးပစိုးအောင်နာခွင်နဲ့နှကမ်းမွေးကြီးကိုတက်တက်ပြီးတော့နှက်ရိုင်တချင်းကိုအော်ပြီးတော့ဆိုကနေပါတယ်။သူကနေတဲ့နေရာကဂွေတော့ပင်ရွာထိပ်ကအဓိကညောင်မင်းကြီးရဲ့နှက်ကုန်းရှိမှာပါ။ရွာပြန်ရွာထက်ခရီးသွားတွေလှေသမားတွေနဲ့ရွာကကလေးတွေကအာရဝန်းတာလက်ခုပ်တီးပြီးတော့အားပေးနေပါတယ်။ဇပွဲငိမ်ပွဲနဲ့ဝေးနေတာကြောင့်ရွာတွေကိုအယူဝင်လာတဲ့အခါမှာငမိုးတွေကလေးတွေနဲ့ရွာသူရွာသားတွေကပျော်ရွှင်ကုန်ကြပါတယ်။လူကြီးတွေကတော့
အယူတယောက်တချင်းဆိုပြီးတော့ရွာတော်ရှင်နဂုံးရှိမှာကနေတာကြောင့်ဒါအတိတ်နိမိတ်ကောင်းလို့ဆိုကြပါရဲ့အယူကငိုပြီးရွာထဲဝင်လာပြီဆိုရင်တော့ရွာနာတတ်ပါရဲ့ရွာလေကနဂရော်ကြီးအမိမခါထုံကိုမေးလိုက်တော့နဂုံးရှိမှာတချင်းဆိုပြီးကနေတာကြောင့်ဒီနေ့တွင်းမှာရွာမှာနဂနာပွဲကြီးကြုံရမယ်တရွာလုံးကရွာတော်ရှင်ကြီးစောင့်ရှောက်ပြီးတော့ရဲရွာအေဂျင့်တာရမယ်လို့ကျူတင်နိမိတ်စကားပြောပါရဲ့အင်္ဂါဝိဆာဖူးရွှေမိုင်းကတော့အင်းရွာထဲကိုအယူဝင်ရင်တော့ထူတော့ထူတော့မှာကွဘာထူမလဲမသိပေမဲ့ဇော်ဖီတို့တောင်းရင်တို့မင်းကြီးလိုင်တို့ငမူအုပ်စုကတော့ပို့ပြီးတော့ယူသွားပြီအယူကြီးကတော့နေတဲ့ချင်းတွေကိုတပုတ်ပြီးတပုတ်တီးဆိုနေပြီးတော့အတန်ဝါဝါအတန်အောင်ကြီးနဲ့နှကုံးဝင်းကြီးမှာဟိမ့်နေပါတယ်နှက်ကတော့အမေမက်ခါတုံကတော့သဘောကျမဆုံးပါဘူးလက်ခုပ်လက်ဝါးတီးပြီးတော့စိတ်လိုက်ပေးနေပါတယ်ပြီးတော့ဘားတိုက်ပုံလူကြီးကနေတာကိုကြည့်ပြီးသူမဘာမယူမယွာဖြစ်လာပြီးတော့နှက်ဝင်ချင်းတို့ဖြစ်လာပါတယ်ဒီလူကြီးကတော့ဘယ်ကမှမသိဘာမှလည်းမသိရေလာဆုံးတော့လားသူ့လူကိုယ်လိုကနာစီပဲလားဘသူမှဘာမှမသိကြပါဘူး။ဟေးသားတို့သမီးတို့မြီးတို့မြစ်တို့ညီမတို့အားလုံးပဲနားထောင်ကြကွယ်။ဟောရက်တဲ့ကြငါတင်တင်းနေငါအကြောင်းစားကြံနေငါမှဖះမမယ့်အချိန်ရောက်ပြီကွ။အချိန်ရမှာသာသနာနေဝါရောင်တို့လေးမိကွယ်။ယတနာသုံးပါမြဲမြံကြ။အနန္တောနန္ဒငါပါယုတ်သေးစွာလှုပ်ကြွေးကြကွယ်။မကောင်းသူပဲကောင်းသူကြရမယ့်အချိန်။ဒုစရိုက်ကိုရှောင်းဒုစရိုက်ကိုဆောင်းကြ။ဒါနသီလဘာဝနာခါဝေမစူလို့မြဲမြံကြဖះတဲကြောင်းဆောက်ဝင်းပြီးကူညီကြဒါကြောင့်အဖရောက်လာတာကွလိမ့်မာကြကွယ်လိမ့်မာကြအဲ့ဒါကြောင့်ပြောချင်တာလေအတူလေးရဲ့နေရှင်ကပြိုင်ရှင်ကပြိုင်ဩအတူလေးရဲ့နေရှင်ကပြိုင်ဒီလိုအထူးဆန်းစကားတွေကိုပြောဆိုပြီးတော့အညာဖြင်ညိုလွယ်ကြီးတဲ့ကိုလက်နိုင်ပြီးပဝင်းချင်းကိုဖြန့်ချဲလိုက်တော့တကြားလုံးတွေတကြားပြားတွေကြလာပါ යි ကဲဟောရာကတကြားမင်းလှုပ်တဲ့တကြားလုံးကွာယော့ခွေအဖဒီဘက်ကိုလည်းကျဲပါအောင်အဖအဲ့ဒီဘက်ကိုမကျဲနဲ့ကျွန်တော်တို့ဘက်ကိုကျဲတကြားလုံးကျဲရက်သွားတဲ့ခါမှာတော့လူတိုင်းကလေးတိုင်းကတော့တကြားလုံးတကြားပြားတွေကိုကိုယ်စီရရှိသွားပါရဲ့ချွေးတန်ရွှေရွှေနဲ့အားလုံးကပြောလို့မဆုံးပါဘူးကဲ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 မှတ်ထားကြသားတို့သမီးတို့ရေဟောရီကတကြားလုံးတကြားပြားတွေစားတဲ့နေ့ကစားပြီးဒီကငါသားငါသမီးငါရဲ့မြင်းမြစ်တွေအားလုံးအနာရောဂါကင်းရှင်းသွားလိမ့်မယ်ကွယ်ယတနာတော့မမေ့ကြနဲ့ကြားလားဒါနသီလဘာဝနာမြဲမြံကြကဲကဲကဲအဖအသွားပြီကွယ်အဲ့ဒီလိုနဲ့သူပြောလို့ရကိုပြောပြီးတော့လွေကြီးကိုပြင်ပြီးလှည့်ထွက်ဖို့အလုံးမှာတော့အင်္ဂါဝိဆာဆရာကြီးဥရှိမိုင်းကဆရာကြီးဘာတော့ဟိုကျွန်တော်တို့အိမ်ကိုအလဲကြောက်ပါအောင်မြမင်းအိမ်ကိုဟုတ်ပါရဲ့ငါကဟုတ်ကဲ့မင်းတို့ရန်ဖြီးမတ်တို့ဘေးဒင်ဆရာရဲ့အိမ်ကိုအခုငါမဝင်သေးဘူးကွာနောက်အလင်းတင်းမှာပဲဝင်ခဲ့မယ်တာကြီးရေအင်္ဂါဝိဇ္ဇာဆရာကြီးဥရှိမိုင်းကတော့အံ့ဩပြီးတော့လန်သွားပါရဲ့ဒီဖူးကြီးကသူ့ဘေးရင်ဆရာမဟုတ်မှန်ဘယ်လိုလုပ်ပြီးတည်နေပါလဲအမှန်ပြောရရင်တော့သူကအင်္ဂါဝိဇ္ဇာနည်းနည်းတက်ပြီးမြャမြャဖြီးပြီးတော့လှုပ်ရှားနေတဲ့သူပါအဲဒီမှာနိုင်ကတော်အမေမခတုံကလက်အုပ်လေးကိုရှိပြီးတော့အဖလာပြန်ပြီလားနောက်တယောက်ကဲဘာတော့ပြောသမီးတော်ကြီးအိမ်ကိုရင်းနှီးချမ်းတောက်ကြပါဦးအဖရဲ့အမသမီးတော်ကြီးတဲ့ငါကြီးကြောက်ရုပ်ကြက်တင်ကများနင်းအကြံဖန်လှုပ်ရှားနေတာကြာပြီနော်ကြည်လို့ကြည်လို့နေဒီဝါရီကိုရုပ်ပြပြီးတော့မကြံမဖန်နဲ့အရှိအတိုင်းလှုပ်ရှားနော်ဒါမှကြီးပွားရှမ်းတာပြီးလူယုံကြည်နေမယ်ငါရွာစဉ်လှည့်ပြီးအဲ့ခန့်စရာရှိသေးလို့နောက်များမှဝင်ပြီးစားမယ်ကွယ်မုံလုံးနာကြောင့်ဇရက်တိုင်ကိုမှီပြီးတော့ငိုင်းနေမိပါတယ်အေးပြက်ပေါင်းကလည်းများခီးပန်းတို့ထင်ပါတယ်ဇက်ကငိုင်းငိုင်းကြာသွားပါတယ်အာအမလေးပြကိုင်းကွာကိုင်းကွာအသေးချကွာအသေးချအာရိုက်ချက်တွေကပြင်းထန်လုံးပါတယ်အရင်ဦးဆုံးရိုက်ချက်ကသူ့ရဲ့ခေါင်းပေါက်ကိုတက်ရိုက်ကြခဲ့ပြီးတော့မှောက်သွားပါတယ်ဒီနောက်မှာလူနှစ်ယောက်ကရရက်ဆက်ဆက်ကန်ကြောက်ရိုက်နှက်ပြီးတော့စကားပြောချင်တော့မရလိုက်ပါဘူးဘားတိုက်ပုံတယောက်ကတော့သတိလေးမေးမြောသွားပါတယ်ပြန်လည်သတိရလာတဲ့အခါမှာတော့လက်ကိုနှောင်ကြိုးတုတ်ပြန်ထားပြီးတော့ရွာပြင်ရဲ့တဲဆုံမှာရောက်ရှိနေပါတယ်မျက်စိကိုအာယူဖွင့်ကြည့်လိုက်တော့သူ့ရဲ့ကိုယ်ပေါ်ကိုအေးဆက်တဲ့ရေပုံတစ်ပုံကပတ်လိုက်ပါတယ်သတိရပြီလားဗျကြည့်လိုက်တော့ဘလကောင်းကောင်းနဲ့လူသုံးယောက်ပါခေါင်းဆောင်တို့တူတဲ့အသားမဲမဲနဲ့လူတစ်ယောက်ကခါးကြမှာပြောင်းတို့တနက်ကိုထိုးပြီးတော့ခါထောက်ပြီးရက်ကြည့်နေပါရဲ့ကျန်တဲ့နှစ်ယောက်ကတော့ရိုင်ဖယ်လိုပြောင်းရှည်တနက်တွေကိုကင်ထားပြီးတော့သူ့ရဲ့လှုပ်ရှားမှုတွေကိုစောင့်ကြည့်နေပါရဲ့မင်းတို့ကဘာတူလဲကွာငါ့ကိုဘာကြောင့်ဒီလိုညှဉ်းပန်းနှိပ်စက်တာလဲပြောပါမယ်ဗျာပြောပါမယ်ပြောချင်လုံးလို့ဗစက်ကိုရားနေတာဒါနဲ့ခမားနာမည်ကဘာတိုက်ပုံတော့ဟုတ်လားခေါနေကြတာပဲကွာဒါဆိုခမားနာမည်ရင်ကဘာတူလဲမသိဘူးခမားကရဲလားစုံနောက်လားဒါလည်းငါမသိဘူးကွာကဲကွာမသိအောင်
मेनुआ बदुरी ले गुआ है बामा भाले भया कुबी को मती हुआ ठीमा कम्या उजाव सिंह होती ला मती हुआ नमे गुयो चाबू ला चाबू ले मियो मियूला नमे हुआ मैं था भया हंदावरी अच्छी जंगा तम्या बो नमे सुरा चोबे भया कम्या जी का ज्वेजी चिया जो मा कम्या जी का ज्वेजी चिया जो का उजाव सिंह एंगो चोडू तम्या टाइपो साचा के रोंगा उही भी शोके डाली माँगा भाचोलू ले गुआ कम्या का नवायो डीने इंचा सी में भी ओ न दोरी को चोपी चुलाई भी चोडू को विंखुई ऑन लोके डाली भया कम्या ये जान्या चोडू भी नियो नवाखुई कहिया भी ओ तीगाऊ माँने जान्याने ठाउने संगे यारे भया ऐरा कम्या वे नाव शेलो चो म्याजी संशोगे यारे अपोजी न मे सोले कोंगा तू लोगो वे मी नाव शेन अरे लोगो लुबी मा भेरो मा शेम ठाबू भया तीनी कम्या ये तीले भे पलाजी तो यों ये निमा नहीं समु भी मारो लुटू संजी भाटाई बोंगा सजू लो चाव दवा है हे चाव डलो चिले सं सजू दवा भी भया ते भी चेनी लो लागवा लो मम लो नहीं लो लाग भया के चू भी भी रो तीन यंगों ठंगे वा तुरुगा चू री भी लाइटो भाटाई बोंग ठियो का रो यो चू भी ले जा दवा है टिको लोंगा ले तुरी का चिंचिं ये नी भाई चाव डलोंगा पखो मोगो ठेमी रो पुई ला लाई भाई ना ही वाला लंच शॉल लाने का मारो तीन यंगों शॉल ला के भाई तीन यंगों शॉल दे चिंगा माही प्यो प्या पिनी भाई कोगो भी निकाले वाई नी भी ओ तुरु ये लो शामु गुरो पतु मा मम्मी या बाओ नमेरो लुजुले पुई नी रे गुब्या जी ये शिमा अपोजी गु चाले भाई गुबाउ ठे का खांजुए ते दासारे गु पे चाले भाई पीरे का मारो कुरे गु या टो ने चाउने कलन टिन लाई भी पारे बो मी शी रे अपोजी ये खांगो ये सा तुन लाई भाई चीने चाउनो वेन द्वारे का मारो गुबाउ गु चाउ प्या टिचने पे लाई भाई सिमिशा दी रा चाउ पे चालो मी या ने आउ सो भी कवों चाउ डोंने चाउ जा रे ने अठे अठे पे सो लाई भाई पीरे का मारो बलुमा मठ नई आउ सो भी पीले मी मासला रे ने काई नई भाई ठीका मारो लुम प्यो ने चो डों ठ नई सम शीरो बाऊ खम्या अहं के गाउ ने उडाई बों या तचा दुरे सोइन ले चाउ ने ट्वे ने मा लडा सा फिटा जा बो ब्या ए लुजी मिंग गा रो गु ने बा ने जा जा नाना ते खुइन या रा ना मोवा मा गों यु बी रो तारु खो लाई बाऊ म्या तीनों मानो तो यों डाले पाला रे जब लेने को मो भी ओ माही प्यो प्यारे मा ते यें दे यें लेन शाओ लागे भाई कह या ताऊ गुआ चाव डलों या छा में सिया में ये आसी का यो चो भी ला भया देखो लाओ तो या बात ही है गुआ कह या यें ले सिन ले भया आसी ए भाले चाव डलों या उजाओ सिंगो भेनी मान शे माले शे में शे में भेनी शे माले भया तीनी ना तकाऊं या मां छे में गुआ आलों टे ये ऐजा में तकाऊं जा इंगा गुनो चाव सिंयो तू इंग धारे आलों यो अकोनों हो तभी में गुआ नमे रे गुआ हिया नमे पागाऊं ले सुरा तने लों तिया से में तीनों मारो तने रे गु चीतो भी नामा छाबी जो ऐलाई बाए हे गाऊंने ठाटन हे गाऊंने ठाटन ऐ भी लो गाऊंने रो मावे नूखन ले यारा जाओ तुरु ले लूले मियो ठाले बाए सिया में गाले भ्या ऐ लो गाऊंने रा भ्या हे गाऊं ठाटन मिम्मे ठाटन नमेले तू गो कंजाओ भी नूखन यारा जाओ डोटा ट्रे भी यो गों ठाले बाए तिन्या मा उजाओ सिंगो ब्याशिमो सीजन भी मा ऐ लो ना मैं दिले या बाए के आलो नो भी लागवा हे हा हे हे अतं जारे भगो ले जी लाइटो तम्या खाओ सांग गमे बावे तू ये डबे नहीं आलों ने म्यालों प्यो भी रो अंहो ठेले दो बाए तू रोगो मेनी ले दुगा तचाम हो बाओ तू रोगो रंग ये ससे निम्मा नहीं से भी रो ते भी लो सोम भेजे चाबी तिन्या ने मा गुदे म्यों नंगे रे अपोजी पाड़े बोमा अपोजी गानो तू डन ये ने खाटो भी रो तू रो दोन्या गो जी नी रा खम्या खम्या का ए मम्मी ये लागवा हैं पाड़े बोंग ली गा पाड़े बो खम्या का ते ते भी ले भ्या खम्या को चोडो गुदे भी अम्यो के रा ले भ्या हा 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 मदे लो अखु ब्यान खम्या लुम हो मुला ते ते ये ते से मुला ए वा नागा फोड़ से जी भाड़े बो में मेनो लुयो मा तो यो को लाखो रा गुआ के लाइके जा हा कुमे पि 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 भ्या फोयो ते ये यो अकों पि भ्या तो यो दाले अनामा शीरे तने दी को ब्याइनु काउ लाइ भियो ब्याइनु वे पि लाइ बाए दाबि मे तने दी का यान पाउ गवे तन मजा या बे ने अकों लोंगा जी जान जी आ रे पि नि बाए एरा ने
ตอนนั้นกูซีซีวีรอเปลี่ยนมีเปลี่ยนไรโดเลยตอนนั้นวิกาปลุมาเปลี่ยนลมยาวเบาเอ้ยอันนี้ตัวตรงยาวเลยขลุ่ยกูมีอันพ้นไรวิโดจีจันวิกูซีซีจีไรโดฮ่าฮ่าจีจันนี่เล่มสีโอ้ยเฮียงเลยเมนูจีจันวิกาดีมากกว่าฮอร์รี่มาเก๋ลืมไม่ตรงอ่ะเอาไว้สิกูตัวไม่ตรงอ่ะที่กามารอตัวตรงยาวเลยปลาได้บ่งกูวางยาบุเปลี่ยนยาวไป ทีมาพูดีก็เจ้าหน้าของเราจะได้เจ้าของเราช่วยกันให้ข้อมูลเชิงในตัวเช่นเช่นยามีบีโอเนี่ยเอาของไว้บีโอมาท่าไหนเนาะเบาฮันเอาเรื่องชี้แจงอ่ะลุงไม่ทำอย่างลุยออกมาสุดละเงี้ยไม่สุดละไม่รักว่ะเขาเดี๋ยวจะจบไปเขามีเจ้าเล่นเนี่ยทีมันเนี่ยตียังไหมตัวเขาคงไม่รักบีโอเลยเป็นงูเป็นลมีเนี่ยไรไปพาได้บ่งว่าเจริญสวามีตัวเองเล็กกว่าเล่นชูไรบีโอกันมาเป็นไรไปอ้าอ้าดีไปบ้า ไม่รู้ว่ากูเลี้ยงจ้าหรอน่าจะได้ไปกว่าไกลกว่าแต่เนี้ยบุ้งก็ไม่เลยคุยได้กันหรอน่าจะสอบเอาให้บีโอไม่ยืดเวลาสิจ้าลาไปไม่จ้าเกี่ยมาไว้วันนี้กูมาแข่งสานในนู่นละเจ้าตรีมีมีตัวไปที่ข้ามารอคุยเจ้าเป็นตัวจีจุดที่เชียร์ตัวจีเนี่ยเสียงเขาอย่างเขาหนีก้าวไปยิ่งเพื่อวันนี้ยาวสีลาบีโอแต่ยังวันนี้มาสีเดียร์เลยเดียบกูสู้วิยาวสีลาไปฮะพาได้บุ้งเพียวละไม่ไม่แบบตัวจีอ่ะเขาบอกว่ากูดีไป จู่ๆตัวตาเพ่นจักรเล็งกับลีโร่เพ่นลอยยาวไปสูบยาจีจันวิโยตั้งแต่วิโยเอ็ดวาร์ลาฮับยาเนมีอีจันตัวลาบอบยาที่นี่มาโลงเงินได้ตั้งยาวกูชินเนี่ยเป็นหนูเลยบีเลี้ยงจูดูเลยไปซีซีมีมีอะไรดอตัวโจ้ลงเงินเลยพี่เบียดวีอาลงกูเปียสูวิ่งแข่งกันไปตีว่าเป็นพาร์ทไอ้บุญสุดเลยพอดีสิโดลูทูซันจีเอเลชันเอตีลูพี่อะไรจะวิ่งแข่งไรดอคุยเราเป็นตัวจีโอจู่ๆชี้อาตัวจีโออุจจารสินูอาลงเลย ลูทูซันพาร์ทไอ้ปุ่งจีเอ็มแคนส่วนกูตีบีโอท่านได้แต่งงานกับมิวเขียนยาบุท่านได้แต่งงานกับมิวเขียนยาบุแต่สัญญากูเตรียมยาเมลูพี่หนูเป็นส่งเช็คเช็คชาร์ลีไปโอเคป่ะพี่ที่นี่มาที่สบายกันแล้วสายดูมันยังไม่แต่งงานยี่ตาท่านเลยลูทูซันพาร์ทไอ้ปุ่งเนี่ยยูจิงก็ไม่สุดเลยแสดงงูที่สบายกันแล้วป่ะน้องนี่มาเลยที่ลูซิลูชาจะแสดงงูมีอะไรกูที่สบายมาพี่ลูจะนอนรู้ยังไงลูกูแสดงสมยานาสินอาเปียจ้าบ้างพี่ประเดี๋ยวไม่ไม่สุดล
ဒီနေ့မှာတင်ဆက်ပေးသောမှာပါဟုတ်ကဲ့ပါဗျာဆက်လက်လေးမစတင်ခင်တော့ကျွန်တော်နေလင်းကတင်ဆက်ပေးသောမှာပါဟုတ်ကဲ့ပါဗျာဆက်လက်လေးမစတင်ခင်တော့ကျွန်တော်တို့ရဲ့နာမည်ဆိုတွေ channel ကနေအခုလိုမျိုးဖြစ်ရဆန်ရဲ့ဆက်လက်တွေများကြီးကိုတင်ဆက်ပေးမှာဖြစ်လို့ကျွန်တော်တို့ရဲ့ တူတမီမိသားချင်းတဲ့အတေကိုပြန်ပြီးတော့တရိယာသွားပြန်ပါလေ။ညအိမ်မက်မက်တယ်။ပြုံးကြီးကကြုံမင်းကိုမကြည့်ဘဲနဲ့ဟိုဘက်လှည့်တနခါလူရင်ကနေပြောလိုက်ပါရဲ့။ကြုံမင်းကအင်းလို့ဝကြည့်တန်းကြီးစကားထောက်ခံပြုပြီးတော့နောက်ထပ်ခေါင်းတစ်ခုကိုခုန်နှမ်းပေါ်မှာမိပြီးတော့ကြိုးကိုအသာရွှေ့ပြီးတော့လှဲလိုက်ပါရဲ့။တိလာကြုံမင်း။ညကငါအိမ်မက်မက်တယ်။နင်ကတော့အားရင်ရတိုင်းအိမ်မက်ပဲအလိုကြ
Jinnya pionyi juga, ini untuk menu menu apa? Lungai jinnya jinnya, nampak miba riga le, tuh bodoh jiwu jala jau. Lungai le doni kabe, tuh udah ini turun ke rapi bay. Hei, ngaku ngak, tangan ini paham, tiga telau bay jomi ya tiga. Nengok betul kan, dah ni jilu pionyi lo. Pale, kau ye le de, jilu masuk miji gala. Pungni kaje jilu biro, tukau dia sejema ubah dah lom ni zaman ha. Pale ibe pipi bo, cile ingak sosong lile ne. Lujin yang keli jangan mama mulai, toh yo boh ha. Lule pih mah kalau tiga lawe. Toh toh, dahlah na. Ni neng ane yang syarik keli ya, lule mesti lo pali pih arah malu tina jaye. Jauh lah ini, abang leh ame dengar jemu, nasi ane leh masak. Alun jemu thom ane dengar ini jemu. Kebab mima ye, piu mama piu. Ni ame ane ho ho di di keyo keyo ni si shop iya gumi. So so si di jiu. Di luar he. Ya, ame kene ame piu mese ane sa si di. Kalili, pipiu tu tau kalili ha. Ngai ya bima, ngai pai ku kau milai ye. Ame ame, tada ame roi malah ni meno. Tahu mui tahu memah hulai ini. Pegah belu show lam belai mesti be. Ngai upiu piu kalili, kau ni kui pipiu ni rahe. Tala je lah ni bo. Ame ruga tada liu piu ni rahe. Ngai piu piu lai jo. Tapi wajah bishe lai tamnya he. Kau tu kau leh tak kikine.
Ami tadi la mano, tayang lain. Ami rugu tita bobi, cendera lobi ok mari he. Asyik lini melayu, nunggu tuh syarat, piota lay damya. Nunggu sekarang surali. Lagi tayang la masa memang lalu jawi. Tunggu pergi melu le kau layo, piusu piota yo he. Kali le nunglawi, tujuan dia pergi lugu miarobu. Enak, mendingan tengah ni mahu bu, tunggu nganya siwi. Sedaji adalah si mana nunglawi ha? Niari ha. ก็วันศีรษะอุโมงค์เลยใส่ถ้วยไปแล้วช่างมีเจ้าด่านนี่มาบ่ฮะตุ้ยเลยเช่าช้าเองเลยพี่จะทำไปสนิทเด็กก็อาบิดลูกเปล่าเลยไม่เป็นไหมตุ้ยยืนอยู่มาแล้วเปล่ายืนเปล่าเลยกิสาริกาอีกันแท้ที่พี่ลาดอมลูลูลีเนียนด่าที่ยงเจนี่ไม่ไปพ่อจังเลยสิโรจงมิ่งกูเองก็เลยไอ้เอ็มเอ็มยูจังยังจะกังจอมาเล่นเล่นมีนูเกียร์เลยจริงจริงมาเจ้าไม่มาเปล่าอีกฮะลูกเจ้าก็เลยไม่รู้เลยยังจะกังจอมจะเช็ดดีกับพี่ตัวเกเรไอ้ที่
biro, jual ego kain lalai bare. Jaga leh deh jili kalle, mini kain kain jili deh mawe, cecen langi me naye kene pichalai doro, kau kangen ngah si ba tuji pichu awale. Adui jom cie endu bibi, mungkin yo kili ego ba pesen mesi yo mui panai ngah bime, nampuri duri kau ti leh jom sun labung jiga lo, tu ye leh deh buat deh malo, biasa me duri yang lade kisah je pichu bare. Ame ji seno, ciro me me maji roga lo. ตัวกูด้วยกูจงนิวเวทีโนมินิสาวนี้ชาวมีเยาว์ยานุสิงแกงเกจารุจ้าวูนาวารอชิเกตาบดอโนบีเนทีโนมิวป่วยเรียบจงเงียบุเตบ้าไก่อะคุมาพีปจิจิมินเจียตาสุดลุบชิเกียวป้าอุบลิตันปจีเนปจีสงนามะปีสงนาอัตตาชาวเชยสงเลสงเอ็งอาสงเอาโนอปาชาตาอเมมียาวจากลีจอบยูยมาเย่เมียนตากายาวจากลีเฮอันนู้ดอเซลาบะเมงลา อาตากลีเบ้กุ้งยี่ป้าตีจอดตะลุลูกูงอังลีกับเบ้เชยเชยนุ่นวิกลีสิจินตีจอดตะลุลูป้าเบ้พี่พี่กลับมาเองทามิวกลีกับเชนนาร์เองเฮอาจูบีมยันเจตันเจตเร่สีบ้าตะปงยาจะเริ่มมาเจ้าเมร์เร่มันได้เนียนยันนี่เราไม่ดูจีนจะพูดเรตโต้เองเฮเชี่ยฮันไว้ไม่จีเซียนสิขนาดพี่จีเซนลาพี่จีเซนเล่บ้าอู้ลูตีอาตีอาเลสีแมนเล่เซ่บ้าอู้ลูเข้าหน้าอาจีลีกา ตู้พี่เจ้าเมียประสบห้องอพยพไปเช่าทาร์เร่พี่พี่เส้นเส้นนี่เลยเนี่ยช่วยทาร์เร่แต่เลดี้ตาตาลูกเจ้าเลี้ยลูกสวยอะไรเมื่อก่อนนี่ตาเย่ลีกูคงสาโกชินวิสุบิโรตั้งเส้นเสียเจ้าปีนี่ไปกูเนี่ยเลิกกับเรื่องเล่าชาเลียชิดิโลนกอะไรตีอ่ะไอ้ยารีกูสีแมนพิวปีนี่ไปสนิทากันเลยพี่เบียงนี่ได้ยี่เด็กกันเลยพ่อเบียงผมมาหอบมาหอบกันเลยพี่นี่สุโรอีกันกูมีพ่อกูอุบะพี่เมตตากว่าตาเจ้าดีลูกเจ้าดี ไปอยู่ตัวก็หูเนี่ยดีเนี่ยรีลมนี่จ้าเนี่ยตัวชิ้นนี้เนี่ยชอบไปแบบมีเนื้อไปเลยจ้าอาตมีเลยเจนเนี่ยมาว่าชีเมตตาลาบีพี่ยี่เอพี่พาจีตามองาพี่ยงซาจีวันยาวลาบีรอท้าจีนเจนี่ไปพี่ยี่เอเมตตาลาจีเนี่ยจะมีเอเมตุกาโรมีนี่เดพี่ยี่กูยี่เดนี่มาด้าสิบโอตีด้าดีเซมันมีสิสุเนตได้ไหมพงเอพี่เอลอยงานเนี่ยตีดูตีดูเนี่ยมีเอตุนี่จ้าไป พ่อจีโอ้ก็เดี๋ยวจีชาร์ลเราเดี๋ยวส่งยามีเนี่ยชอบมีพี่พายงานเนี่ยจะเมนูเองโอ้แต่ยืนยันเนี่ยร้านนี้อาอุมาเจ้าอุมาติดใจไว้ตามองยี่สิ่งกูทิ้งเส้นกว่าจีมูลบีมีงาทุเรียบถ้าเรียบถ้าลงเนี่ยใครก็เชื่อคลิปนี้ทุกอย่างยินจูมาบอกว่าพ่อจีโอ้ลาเรทีสาวมาองกว่าตุลูกาเชื่อมีน้องมีแต่จะเอาเรื่อยสุดรอจะคู่กูรอห้องห้องยันยาเปลี่ยนสุดในมาวะมาบุระลาบีอะจูเล่เอราเวทันยอนนี่ร้าบีอะ ตามองจีก็จะอยู่แต่นี่สุดลงนี่ละอะไรลุงเนี่ยพี่เจนเอาพี่ตานาก็ตุยเอลูลูเว่เขาสาบีลีซาพี่สุดลูเว่แต่ขาเรนเนี่ยเชนินตัวไปที่กลีกูมีมิวลูมาพี่ผู้พี่อะหลงว่ามีมิวลูกูมาพี่ผู้เฮ้แฟนเนี่ยเมนูฮากาเลยเขาเรียกพี่อะมีรูพี่รูตากูมุ่ยทำไม่สวยพารีเว่พี่พี่พารีเว่จงยาจงยาตากูเชนเล่เล่มีมิวมาพี่บ้านเนี่ยตากูจะชักลีลูเว่กลีลีเดียวลูพี่สุบีรูมุ่ยจ้าวะ ตากันเลือดด้วยเช่นเช่นพี่รู้ไม่รู้ช่วงแต่ที่พี่บ้าไม่รู้พี่รู้เนี่ยเจ้ากูจะนี่กับไอ้แม่พี่บิดาบ้าเจ้าดูกับพ่อแม่หนูมันตีดีบีไหมอาตาเสียชันอาตุลูพี่รู้ไม่รู้กับลูกบีบ้าไม่รู้ไอ้แม่เจ้ามาคลีปีกีร้าบ้าอะคุณมาที่รู้ที่บ่มพี่ลามาโมจูบีไอ้แม่พี่กีร้าสุราทิ้งเงินตีตายาละที่รู้เจ้าอยากคลีสกันเนี่ยตียองคลีปีเรไอ้แม่เรื่องแม่แม่เนี่ยตียองท้าจีมาไปบ้าเจ้ารู้ที่จริงด้วยลูก ที่ได้นอนเลือดสเวมยันเลือดแก่เพียมาเลือดเยาผู้บ้าเมนูก็เลยกว่าจงรีพงมีบาลากว่า
Minu ha gale. Tama ya, seno go wari, so yubi maluba ne ongwa. Nga mi jo mi bion ya, emmanu jibe li. Tapi bin ya ga, da jigo lombi ne, tu mi maru gale. Ta jau li mui dunga, di dai ne be kwa. Di lomda bara ra ma lue bu. Nye si shi ma be no hega, si wa de lai da ma lue yo be. Di lu jo bi me jenna li ga, ma be ko be ne, go in gu ya gu xiao la la miya le kwa. Gan tu lu lu ma dui ne me ne, na bin gu gan ne, pia lu pia si lo um lu de la gao ya. Ho, meji chen. Jo me ye, jo me. Biu la bi biu pa rui. Ma chai mu kwa, mingu singa inga miya kwa nyu sa be ga, miyang chui ji ga lan yung zika pa lai lu kwa. Ah, wanda ya me dhe mu lu de la sa le huin biu da. U ni ba ong kwa, minu ima lu ri ga si ga la ji la. Biu yi ma gili mi pa lu pa tui ya, e la chao. Ah, ni de kwa, minu, jete na si ya, jete na su la be mong yi. Mei hoda lo li ga, ta wengji za ba ta dun yi ne, miyang chui ji lu ti zai ma ti tu ta ge le su. Hode pa tui ya, gansu lu gansu niya bo bia, dong zong lao tu ge lai da. Era nga taong su bau diha nga gong ya. Miyang chui ji ga ti lemma go te cha ting diha re. Mene pia tu la me lu piore. Pia? Di lu ne, la jeng hong ne kli go ro, gan gong jinu ite saong la re ati nimi go ju bi ro, gan saong lu neme pi lai ba re. Zong mi? He? Nen ta ro mang po gan saong a piore te he. E, ba re ro? Tu aku ji ga gan chu mo su bi, tu apu li ga. Jauh sesi mulai tadi, tiada terbunyi atau awak ingin bangun sendu wanita kali, wala pi dua badi yola. Siu kali pi si nyawa dong badi yeli. Ili, tu mido cilu bila bapa cungha. Pale, ada lulu yudang lulu bijo. Ni dua mian hoha dia webibu tua bi buza omno la. Amana sama cuma lawan no. Kube inang kue seno, kali ni awak mih pini bi. Kugu gu sejo dalih tim ni neng cang mai. Ji, biar bi lai bi. Nen ta po gan sa biao ba le su ni ma wei. Oh ee, di di li ga ba le ro. Tu apu li ga, tu zhuan mo wei ge lu de to ye, si gao ni li ye. Eh la, si gong ni ga, u li han de tami ma wei no sai ma, ee ji bao mi la la li de so lao ne, kali ga sa siya di me ha li de ku la, bi wei lai chi o. Ee ha, ee la ro kali ga si gong me su le gao chin siya wei. Ho bai ji be apu pa de zong si ja la, pa wei lu lo gao ni wei du ro si de si ja la. A wei sa ga sa siya, Pawei pipi boha, ngay li dwe su jang hi yawi. Pyo ma pyo jimu. Ke ba zho mi ye, toa chi sa ma, mi mi ngay li. Ma ni nya ga guwe, ni nya lu ay la yare ma ti ma bu. Mi ngay ay pyo mi jang lai, ho la bia mi ay me te. Pyo lai chi di zho, nga ro ngou tuk mu li ngay yara he. Ii, toa lai me. Mo yin di ka ni ngale pi ni o ma ha. Kaji ka chow ne na ji nabu dai dhe re niya ma ro. Ti di li ka wai bie kwa. Kay, pyo ni na cha re nga toa lai o me. Jominga, insi ka biru le mata kau pali ne, tadi tadi tu yudi ya tinggalai, kan saunu kore tu rey jinri ligo cibiro, bima we popa kaviro ta dua lagi. Tu rey jinri malo, acobi kau lari tarigo, nyolin aku rey sida, bawa ganja manu chala rey kiri dua go dua biro, jinri mama cila bau. Kan saunu mula biro, jominu ye siwai ga anu pe kau lari ame, dia lah tu de lage wai. Apa ini tidur bau anu jolai dana? Tigo tulai bi sui no, oma li su aji diri ga, linga chao jing lao satay bao khe wae. Shaki ni ga piong yin nangu ni ga le ao nghe wae. Le bi ngan sabha jito, bai ngay yo, alon saib yu tmiya ri ga le, si te jaya yo tiin phi la wae. Ti cha re ma gan sao ni ga ime bi ra jao, shua le me jipin oji ga mi piin ao go tulai cha ro. Ti yi uro si te sin u la la li ga, apong bai ne si hong shui di ngari ya ke wae. Na wiyo kili li ga, tata piong me ame, Taro ingu wengwe nire holo jigo tata ma chai bu. Ho me jiga le ma kao mu. Turo rine ma pao ne no so biro tamyo. Mi e miao ne ga jini nyebe dwi ne. Di ni yimi chuba ne emi ya. Ami uba pili me so biro tamyo. Ni le miao zong ne ime dwi la pita bai. Mi yong ji bu so biro aton te biro. Mi si zong me sanji lai bi so no. Peji so re dai me. Kwe bi lu ta ma ba. Taro jau ka ma pao mu da mi ta re. Negro ka na si ma ji ma shui ji go. Adang ana si lo na jau. Awen tua lip juga baik. Tiada orang macam lain beb. Pion ini mai lekau dia ngoh. So izin upu cendu ini leter pilu biro. Agar orang jua lain dago kena ia baik. Di luar beb, nampaknya kalau ni le nuagun ni leter dia mau jauh le. Jomin leter mui thaya le. Si maru nuada utah mil le. Pogi ne pak ne sosong le ia buat. Nampiro tu leka. Ami ye, tada aku guru mimiru ha. Ini tete, bami tete, panah tete ini.
所以就拉拉里的娘子未必他的，但他妈了，他看拉里大瑞几回路嘞，不咋的白。都要太刚撇的干穷过，我为啥得生你未必的看来嘛咯？可里瑞嘞爸妈今年得白。第六呢，娃哥撇的外面，新哥撇的这，六哥撇的也说的是个大妹，就明个的批评呢，也到这来白。西瓜个第一六的，为啥介绍你个来学你大瞧？这一月一日嘛，春节比较你也也来白。 路明拉上，陪阿婆将我们的庙，等下先把你阿舅阿的提，把我们的巴拉开吧嘞。家里面的风俗来慢慢包。你哥是银行的，哥哥哥哥没事来讲，路木爷打的那一律嘛算了，小恩说比较来么那边，不跟你不跟你加点白。住的平安房几包都要提一万一些万里嘛咯，就明个单看都得要批白。这看嘛，克里里个，阿皮，第一说来几个没到什么嘞，哪个奶奶他妈摘包。 阿皮，谁人家过年了，过嘛的？路上点什么，就在买什么，啥子都什么，阿皮也说不着。哎，妹妹，别拉开了，交给爸爸。哎，六呢，就因为阿来，瞧着没瞧着看呢，大概下巴的。跟上里奥马罗没亏呢，兄妹，俺们里呢要拿出来吃比较没给爸爸。哎，阿内都个，没打算离个半边比较拿下几多来没下包。六个，一个到底生活交比较，一个六个的妹妹呢，该没花啥的生活交了爸爸。 这个嘛，六角里个，阿妹，阿皮个第六帮你来，表妹啊表妹啊，一些别到你们村，爹妈大个你六没压着不？当年一些别下过去没来，阿皮呢没得苦苦过去压着没？老太太见一些男女母猪女的看他过去呢，没有女的没拿钱呢，打过拉提拉个人，哎，你个打第一那个呢，比车上面那边，打没着皮肉呢，你个毛那么软呢，没亏别些呢，阿皮个家伙表皮把手表。 你也是来呢，一没天嘛，拉比表外。阿对我拉萨不拿呢，那个，把人米冲色些呢，都罗搞没用，没都罗地拉叫你呢，这么的的哈，大把话呗，叫没用。没有有一个来没满的吃汤米，便宜噻，路有嘛包的也拉路。他家么子呢，没人家亏钱路呢，没我没得的，没看伢老五瓜。后你家呗，没便宜，该看伢的了，好不啦？该地着，路数啦，买钱呢买。 高人点嘞，高就在伢嘞，还高伢，看你明个啦，说啦，没高那伢，没你没得给啥那个，得看你少年伢啦。对呀，伢今天那看嘛，刘书记因公里嘛拉的嘛，培养新一代的那嘛，阿叫人家也很那些面子批的了，好不啦？阿等那地啦，培养起嘛嘞，爷爷没必要，爷爷被追来必要，好不啦？阿爷个看那个，到那个人哦，好人嘛，得到到啊，耶稣下落面也不一。 哎呀，古别到好比啦！这娘妈咯，隔壁阿姐破蛋叫我阿婆比比着，叫没弄一个要抓给娃的。阿里六叔妈没家比着，不也一个亲面来吧的？毕业看妈咯，谢罗几个叫我偏比着抓他吧的。你也都愿老叫明个亲人的吧的？谢罗亲面个的毕业一不灵个嘞，天天受他一个的。突然没理啊，得看不过龙王路，受点看你吧的。第六呢？ 李爷庙店伢在广州泥巴起嘛咯，表演嘛也没去正经过单子个出来吧？大爷，赶上李爷，没赔些投资没来嘛路，阿没路快打给你啦，大爷，阿没来。赶上出来大叫六角里个，七七没包包比着，没看没眼那样，难受几个，好个呢，痛个呢，出来了叫，赶紧招聘，对毛年代呢，啥来招聘也等个见得住个，伢人姐妹。 都等我磕头都磕到比较希望明年来一回。看伢个，一路牛到比较，再转比较，一边说你的来看哪边边，看伢也带小朋友接下来嘞。手抬过来，一边来小你边听那边。那皮肤够娇美，明天看伢叫谁使用我打马片没？今朝来看那边，看伢应该被看伢少呢。今朝是个把鸡等我拉比靠开那边，好比啦。下文里个谁没说那边，再带起表差来吧。 下文里也一年嘛嘞，这口个皮皮滋滋，手感差的咯，今年姐姐姐姐开个几把。叫明后明年也大个咯，这顶他是个高年娃嘞，都要把几个叫些高年娃们，顶个胖娃比咯，这里那几个养些美女比，就我一点骗你娃喂。阿带兄弟嘞，帮咱几个，第二要个呗，都要两秒过你差的咯，开开开开，忘记把你骗你娃喂。西瓜一个嘞，公共项目是用别多娃喂。 大陆叫你跟上，不怕别是多的个，这是好比较拉的西瓜一把。来呀，敲庙里个嘞，这对面这对，这对面这对，
ဖြုတ်ကနေဖြက်ကနေကုံသွားပါလေနင်းမြညာပြောက်ပဲနွားကျန်အပ်ထားတဲ့နွားမတွေကလည်းတကောင်တစ်တွဲနဲ့မန္တန်တဆစီနဲ့ရောင်းထုတ်ပြရပါလေတမင်မျိုးဟင်းမို့ကိုနေစဉ်ရှာပေးနေတဲ့အင်ဆန်လေးကလည်းပြုတ်သွားပါလေကြောင်မင်းရဲ့စီဘွားကတန်ရုံးစင်အမြင်တန်ရှင်ခံမပြတ်တည်တဲ့အရက်ဖို့ဘိုးသူခီယူသူတုံးမုံကိုမျက်နှာလွှဲခဲ့ပြမနေနိုင်သေးတာကြောင့်နေစဉ်အင်စည်းတွေကိုနှစ်ဖက်မိပါတွေကဦးထ
ก็ก็รอเสียเลยที่มันยังเกี่ยวยักษ์สานในบ่อนายในมาไม่ได้เพียงมันในเขี้ยวหัวลาเสียเขาเด็กก็จะไม่มีมีเงินส่งให้แม่ยังเราตัวยาวอย่างจนยันน่าเลยเสียดมาในจุ่มมาไปที่ดีอยากกู้ตาลูกยามาอย่างขมยาหากาตันนี่ช่วยตันนี่งูให้สุดรู้จีพี่นี่พี่อย่างโอ้จอมิงก็รอที่เชื่อผู้วิโยเลยมาพิวในนอบเอาจอมิงพิวยี่จู่ๆพ่อพ่ออาจารย์ก็จ้าเลยไปไหมเมื่อสิกาโยตีเอพุ่งลงมายาวเอา ชิเมเทก็หน่วยยี่บีมอนี่ไปปีโร่นายโยเจ้างูยูชาวดีโก้มีปงชูราดนุเล่ปูหลังนี่ไปแต่ก็เลยกังงูชิลุมาว่าหนุ่ยข้างห้องนี่บูเจเจเย่เจดีมีเปียงยามมาอาศัยเล่นเล่ปีชายาเร่งาบโนดกังโลเป็นเสกอาฮาซีฮาซีเนว่าเอ็มชูดีละตีลาจอมีย่างาเอ็มแม่แม่เจตีลาเฮ้งาเปียงรามยาโยน้าเท่านี้เหรอน้าเท่านี้ไปแต่สาวกลีลี ตากลีกาเอ็งไม่ไปร้านเหรอเอ้ยล่ะแกสาวกลีกาลีตัวก็ลูเวซ่าเลยไม่หูตานาลูกขนาดไหนร้านเลยแกสาวกลีกาลูเวซ่าเอเชียบัวร้องก็สวัสดิ์ต่างชาวเนี่ยพาจีอุปโยตานเนี่ยจอดเดินทุรุยตาตาทุเรไม่เอาพี่จังไม่ก็งาช่วยเต็งโนพี่อาเพื่อมาช่วยบุตรเมาเย่เสวเตจีเจมวยดูดีอันยามาลีทว่ามาอยู่กับวิมีตัวอุสุเน ปัจจัยอะไรกันแม่จีรุอุสุรีพวกเขาเนี่ยนี่ฮาลุยทั้งทุกเพศทั้งทุกเพศท่าทีพามันไปตีแบบมีสัจจีรีพี่คนนี้ไปตัวไรลูกเสียงยิ่งสังเกตหงายเจนี่จ้ารู้ท่าทุกเขียบไปตีตัวเร็วนี่ต้องเงี้ยเจนท่าทุลีเหตุไม่มีละเมื่อสิเทมารอเลี้ยงกวดลูกไม่คิดเนี่ยพี่ตัวไปเสียงยิ่งก็ออกลีสามีจ่อเลี้ยงลงจีรุกันเลยเลี้ยงลงจีรุเลเล่เจ้าล่ะตัวพี่ตัวไปเลี้ยงว่ากูไม่เคยมีเนี่ยพี่วันเดล่าละจ้าก็มันทำในเมเนแอนชาร
ตัวเองไอ้เช่ากระโดดเกจ้าบ่าวจอมีก้องมีก้องยังกับเป็นลูกพี่ตาโอ้พยายามเกลอมือบ้าพวกคุณเองชาไลเดตตัวเองมาโอ้ตาทุกข์จอมีมีอะไรอยากไปให้ก้องจอมีผู้ดูดูที่ไว้มาไม่ก้องตาทุกข์ก็เปลี่ยนนิดเดียวเอ้ยว่าได้เลยที่นี่ว่ามันจอมีเปลี่ยนอีกตัวอย่างปูเมย์เลยลุงมาส่วนเนี่ยมาตัวบุลุมาไม่ยังตัวใหญ่พี่เนี่ยมีก็เปลี่ยนไปรอลูกยิ้มมีบ้าเลยเนี่ยต้องยังอยู่ไม่ได้กว่า เฮ้ที่กองกว่าเอลีกว่าไม่เนี่ยเดี๋ยวเราชี้เนี่ยตั้งไงจีเลี้ยบิ้งป้อมเลยพี่นี่เราคือกว่าไม่เนี่ยเปลี่ยนอีโรชิเงินนี่อะไรโชโรยี่ดีลีเราไม่ตีบุรีแล้วกว่าที่นัวกันเลยใช่เลยเด็กกองกว่างาโก้ได้ไม่ตู้ก็จะให้จังให้พี่มีอะไรไม่มีอ่ะที่ว่าจะมึงลาสองเองรูปยูยันรูปยูเปลี่ยนกันแล้วกว่าที่ตรงกันเราสกัดรีพบอดีดีเนี่ยข้างห้องข้างเปลี่ยนนี่ดีละอะคุมากว่าเฮ้ย ถ้าเราจะกูถ้าเนี่ยทุรากว่าโจชามาทำยามันดีผู้ชายมาดำมุมันดีพี่นี่พี่กว่าจะพูดดูดูตอนยังก็มาตายวัยมีเหี้ยวไปแล้วไปพี่อเมียวันนี้มามีเรื่องเดียวนี่ราจาวคือจะดูเนี่ยเล่าเช้านี่เลยมอสีจงูเราไม่มีโน้บ่าวชินเอเดเรติอุริกาตรงนี้ไว้ตาชูเย่มิงาดิลูจีเดล่ะงาลูกองงูมาลาบินเฮียจะรู้สุเย่เลยนี่นี่โอโม่ที่มีโม่สาราองสุเลตันนจิกาตุยเอขนาดกูเลยก็มาช่วยเพนี อาเจ้าสงสัยสัญญาไว้เลยพี่เป็นนี่กันละปลุกมาไม่เศร้าดีนายพี่เข้าไปช่วยดีหน่อยพี่เอาไว้ยังไงไว้ยังไงมาไว้เลยจ้ารู้มาไปตาทุนเนี่ยตัวใหญ่เล็กแค่กว่ามาเนาะมีด้วยกันอยู่ที่มองเจ้าตัวมาเลยที่เข้ามาตาทุกอ่ะเฮ้ยจอมเองตีท่ากว่ามีกูไม่ตีดีเฉยพี่กูมีตีลูกเชิงก็อันนี้มีอาซูเมย์กว่าเจ็บปวดนี่เลยยังอยู่ในพี่เชิงจ้าละตีลูกคำนู่นดีกว่าชอบปะไม่ตีดีสิหน่อยเหรอไอ้ลูกตาทุกอ่ะตัวกูตีพี่พี่
ចොමင်းကာ ទុសេទូမထိန်နိုင်ဖြစ်သွားပါတယ်ဘသူမှထင်နေလင်းလင်းမသိလိုက်ကြပါဘူးចොමင်းကလွယ်ပြီးတော့တရားခံလက်တွေကိုကိုကောင်ထင်ရှားကြီးဘသူမှမတွေ့လိုက်ပါဘူးចොමင်းရေးဆိုပြီးတော့တစားစားတိုင်းငါနေသူ့ရဲ့လက်ပေါ်မှာပဲတာထူးကဆုံးမသွားခဲ့ပါတယ်အခုတော့ကန်ဆောင်လေးကတာထူးကိုဝင်စားနေတာတဲ့ဒီလိုနဲ့ចොමင်းလဲသူ့ရဲ့အမိတော်တွေးမထိန်နိုင်ဖြစ်ပြီးတချီသေးမှာပဲအသက်ပါသွားပါတယ်ထူးထူးဆန်းဆန
ကျွန်မရဲ့နှုတ်ကတသွားခဲ့တာတာထူးရေးတဲ့ဟုတ်ကဲ့ပါဗျာဒီနေ့မှတင်ဆက်ပေးခဲ့တာတော့စာရင်းသူဇေယျမင်းရှင်ရေးသားထားတဲ့ခေါင်းလာပန်လားဆိုတဲ့ဇာတ်လမ်းကိုကျွန်တော်နေလင်းကတင်ဆက်ပေးခဲ့တာပါနောက်နေ့မှလည်းဒီလိုမျိုးဇာတ်လမ်းတွေများကြီးကိုတင်ဆက်ပေးဦးမှာဖြစ်လို့ကျွန်တော်တို့ရဲ့ channel လေးကို subscribe ဆောင်းမြောင်းနားဆင်အားပေးကြပါအောင်ဗျာပရိသတ်များအားလုံးပဲစိတ်ချမ်းသာခြင်း